ମେହେର ସମ୍ବଲପୁରୀ ଶାଢ଼ୀ ସେଣ୍ଟର, ମେନ୍ ରୋଡ, ଛିରପାନି, ରାଉରକେଲା। ଆଉ ଆଜି ଆପଣଙ୍କ ପାଇଁ ନେଇକି ଆସିଛୁ ସମ୍ବଲପୁରୀ କଟନ୍ ଶାଢ଼ୀ, ଯେଉଁଟାକି ବହୁତ କମ୍ ପ୍ରାଇସ୍ରେ ଦେଖେଇବୁ, ଆଉ ସବୁଥିର ପ୍ରାଇସ୍ ବି ବତେଇବୁ, ସବୁକୁ ଖୋଲିକି ବି ଆପଣମାନଙ୍କୁ ଦେଖେଇବୁ। ଦେଖନ୍ତୁ, ବହୁତ ହି ସୁନ୍ଦର ଡିଜାଇନ୍ ଅଛି, ଆର ବୁଟିର କାମ ଅଛି ଏଟା। ଆପଣଙ୍କ ଏଟା ବଡି ଡିଜାଇନ୍ ଦେଖନ୍ତୁ, ଆଉ ଏଇଟା ହେଉଛି ତାର ଆଞ୍ଚଲ ଡିଜାଇନ୍। ଏଟା ଆଞ୍ଚଲ ଡିଜାଇନ୍ ଦେଖନ୍ତୁ, ଆଉ ବଡିରେ ବୁଟି ବୁଟିର କାମ ଅଛି। ଦେଖନ୍ତୁ, ଏଟା ପୁରା ବଡି ଏମିତି ଆସିବ ଏଟା। ଏଟା ଗୋଟେ ଫୋଲ୍ଡ କରବା ତ, ଫୋଲ୍ଡ କରିଦେ। ନେକ୍ସଟ ଶାଢ଼ୀରେ କହିଛନ୍ ରେଟ୍ଟା କେତେ ଅଛି। ଏ ଶାଢ଼ୀ ନନି କହେନ ଆରୁ। ହଁ, ଫୋଲ୍ଡ କରିଦେ ଏଟା। ଆଉ ଗୋଟେ କଲର୍ ତାର ଦେଖାଉଛୁ, ଦେଖନ୍ତୁ, ମାତ୍ର 1850, ମାତ୍ର 1850 ଟଙ୍କାରେ ଆପଣମାନେ ପାଇପାରିବେ। ଆଉ ତାର ଉପରେ ପୁଣି ଡିସକାଉଣ୍ଟ ହେଇଯିବ। ଆଉ ଡିସକାଉଣ୍ଟ କରିକି ଆମେ ଡିସପ୍ଲେରେ ଲଗେଇଦେବୁ ପ୍ରାଇସ୍। ଦେଖନ୍ତୁ, ଏଟା ହେଉଛି ଆଞ୍ଚଲ ଡିଜାଇନ୍, ଏଟା ବଡି ଡିଜାଇନ୍, ଆଉ ଲାଷ୍ଟଟା ଟିକେ ଦୂର ଦୂର ଅଛି ଏଟା ଡିଜାଇନଟା। ଦେଖନ୍ତୁ, ବହୁତ ସୁନ୍ଦର ଡିଜାଇନର କଲର୍। ଆଉ ଗୋଟେ କଲର୍ ୟାର, ସେ ସେମ୍ ପ୍ରାଇସ୍ରେ ଆପଣମାନେ ପାଇଯିବେ ଏଟା ସବୁ 1850 ଟଙ୍କାରେ। ଦେଖନ୍ତୁ, ଏଟା ବଡିର ଡିଜାଇନ୍, ଆଉ ଏଇଟା ହେଉଛି ଆଞ୍ଚଲର ଡିଜାଇନ୍। ଦେଖନ୍ତୁ, ଆପଣମାନଙ୍କୁ ଗୋଟେ ବି ପିସ୍ ପସନ୍ଦ ଆସୁଛି, ସ୍କ୍ରିନସଟ୍ ନିଅନ୍ତୁ, ଆମ ହ୍ୱାଟ୍ସଆପ୍ ନମ୍ବରରେ ପଠାଇ ଦିଅନ୍ତୁ। ଅଲ୍ ଇଣ୍ଡିଆ ହୋମ୍ ଡେଲିଭରି ସୁବିଧା ଅଛି। ଇଣ୍ଡିଆର ଯେଉଁ ଜାଗାରୁ ହେଲେ ଆପଣଙ୍କ ପାଖକୁ ପହଞ୍ଚିଯିବ ଆପଣଙ୍କ ମନପସନ୍ଦ ଶାଢ଼ୀ। ଦେଖନ୍ତୁ, ଇଏ ବି ଗୋଟେ ବହୁତ ସୁନ୍ଦର କଲର୍, ବ୍ଲୁ କଲର୍ ଉପରେ ଅଛି, ସ୍କାଏ ବ୍ଲୁ। ଏଇଟା ହେଉଛି ଆଞ୍ଚଲର ଡିଜାଇନ୍। ପ୍ରାଇସ୍ ହେଉଛି ସେମ୍ ପ୍ରାଇସ୍, 1850। ତାର ଉପରେ ପୁଣି ଡିସକାଉଣ୍ଟ। ଦେଖନ୍ତୁ, ୟାର ଆଞ୍ଚଲ, ଯେଉଁଟାକି ଛୋଟ ଛୋଟ ବାନ୍ଧର ଡିଜାଇନ୍ କରାହେଉଛି ଆଞ୍ଚଲକୁ। ସବୁଥିରେ ଏମିତି ଛୋଟ ଛୋଟ ଆଞ୍ଚଲ ଡିଜାଇନ୍, ବାନ୍ଧ ଡିଜାଇନର ଆଞ୍ଚଲ କରାହେଇଛି। ଆଉ ଏଇଟା ବୁଟିଟା ତାର, ଏଇଟା ହେଉଛି ବୁଟି ଡିଜାଇନ୍ ହ୍ୟାଣ୍ଡ କଟନ୍ ଶାଢ଼ୀ। ତାର ଆଉ ଗୋଟେ କଲର୍। ପୁରା ଭିଡ଼ିଓକୁ ଲାଷ୍ଟ ତକ ଦେଖନ୍ତୁ, ଆମେ ଆଉ ବି ନୂଆ ଡିଜାଇନ୍ ଦେଖେଇବୁ ଆପଣମାନଙ୍କୁ। ଦେଖନ୍ତୁ, ଆଞ୍ଚଲ ଡିଜାଇନ୍, ଯେଉଁଟାକି ବ୍ଲାକ୍ ଉପରେ ବାନ୍ଧର କାମ ଅଛି। ଏଇଟା ହେଉଛି ବଡିର ଡିଜାଇନ୍। ଆଉ ଗୋଟେ ନୂଆ ଡିଜାଇନ୍ ଏବେ ଦେଖେଇବା। ପ୍ରାଇସ୍ ନା, ପ୍ରାଇସ୍ କେଁ ହେଲା? 1970 ଟଙ୍କା। ତାର ଉପରେ ପୁଣି ଡିସକାଉଣ୍ଟ ହେଇଯିବ ଏଟା। ଦେଖନ୍ତୁ, ଆପଣମାନଙ୍କୁ ଯେଉଁଟା ବି ପସନ୍ଦ ଆସୁଛି, ସ୍କ୍ରିନସଟ୍ ନେଇକି ଆମ ହ୍ୱାଟ୍ସଆପ୍ ନମ୍ବରରେ ପଠାନ୍ତୁ। ଅଲ୍ ଇଣ୍ଡିଆ ହୋମ୍ ଡେଲିଭରି ସୁବିଧା ଅଛି। ଆର୍ ଆପଣମାନଙ୍କୁ ଅନଲାଇନ୍ ପେମେଣ୍ଟ କରିବାକୁ ପଡ଼ିବ। ଆଉ ଅନଲାଇନ୍ ପେମେଣ୍ଟ କରିବା ପାଇଁ ଫୋନ୍ପେ, ଗୁଗଲ୍ ପେ ଆକାଉଣ୍ଟ ନମ୍ବର ଆପଣମାନେ ପେ କରିପାରିବେ। ଆର୍ ଆପଣଙ୍କ ପସନ୍ଦ ଶାଢ଼ୀ ଆପଣଙ୍କ ପାଖେ ପହଞ୍ଚିବା ମାତ୍ର 5-6 ଦିନ ଭିତରେ। ଦେଖୁନ୍, ବହୁତ ସୁନ୍ଦର ଡିଜାଇନ୍ ଏଟା ବି, ବାନ୍ଧ ଡିଜାଇନର ଆଞ୍ଚଲ, ଆଉ ବଡିରେ ବି ବାନ୍ଧ ଡିଜାଇନ୍ ଅଛି। ଆଉ ଗୋଟେ ଡିଜାଇନ୍ ଏଟା। କ୍ୟାସ୍ ଅନ୍ ଡେଲିଭରି ସୁବିଧା ନାଇଁ ନ, ପହିଲାନୁ ଆପଣମାନଙ୍କୁ ଅନଲାଇନ୍ ପେମେଣ୍ଟ କରବାକେ ପଡ଼ବା, ଫିର୍ ଆପଣଙ୍କ ପାଖେ ପହଞ୍ଚିଯିବା ଆପଣଙ୍କ ମନ ପସନ୍ଦ ଶାଢ଼ୀ ମାତ୍ର 5-6 ଦିନ ଭିତରେ। ଦେଖୁନ୍, ଏ ଯାଏ ଯଦି ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରିନାହାନ୍ତି, ସବସ୍କ୍ରାଇବ୍ କରନ୍ତୁ। ଆଉ କେନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍କେ ମିଲବା ଆପଣଙ୍କୁ ସମ୍ବଲପୁରୀ ଡିଜାଇନ୍ ଉପରେ, ସମ୍ବଲପୁରୀ କଟନ୍ ପାଟ, ସମ୍ବଲପୁରୀ ସାର୍ଟ, ସମ୍ବଲପୁରୀ କୁର୍ତ୍ତି ସବୁ ଦେଖବାର୍କେ ମିଲବା। ଏ ଗୋଟେ ବମକେ ଡିଜାଇନ୍, ଯେନ୍ଟାକି 2400 ଟଙ୍କା ଅଛି, ତାର ଉପରେ ଫିର୍ ଡିସକାଉଣ୍ଟ ମିଲିଯିବା। ବହୁତ ସୁନ୍ଦର ଡିଜାଇନ୍, ଇତାର ଆଞ୍ଚଲଟା ବହୁତ ସୁନ୍ଦର ଅଛି। ଦେଖୁନ୍, ଯେନ୍ଟାକି ବମକେ ଡିଜାଇନ୍ ଆଞ୍ଚଲ କରାହେଇଛେ ଆଞ୍ଚଲକେ। ଆଉ ଇନେ ବୋଧେ ବ୍ଲାଉଜ୍ ପିସ୍, ଇନେ ବ୍ଲାଉଜ୍ ପିସ୍ ଅଛେ। କେନ୍ସି ଶାଢ଼ୀ ନ, ଇ ଶାଢ଼ୀ ନ ବ୍ଲାଉଜ୍ ପିସ୍ ଅଛେ। ମାତ୍ର 2400 ଟଙ୍କା। ଏଟାକେ ଏବେ ଆମେ ସାଇଡ଼୍ରେ ରଖିଦେମା। ଆଉ ଆଜି ପାଇଁ ଆମେ ସେତିକି ଦେଖିବା, କାଲି ଗୋଟେ ପୁଣି ନୂଆ ଭିଡ଼ିଓ ନେଇକି ଆସିବା ଆପଣଙ୍କ ପାଇଁ। ନମସ୍କାର, ରହିଲୁ, ଜୟ ଜଗନ୍ନାଥ। ଭିଡ଼ିଓକୁ ଲାଇକ୍ କରନ୍ତୁ, ସେୟାର କରନ୍ତୁ ଆଉ ସବସ୍କ୍ରାଇବ୍ କରନ୍ତୁ।